ܡܘܩܝܡ ܠܗ ܚܘܝܕܐ ܕܝܠܘܦ̈ܐ ܘܥܠܝܡ̈ܐ ܟܠܕܘ ܐܬܘܪܝܐ ܦܥܘܐ ܕܢܘܗܕܪܐ، ܠܙܘܝܚܐ ܕܓܪܫ ܕܪܥܢܐ ܕܟܬܒܐ ܬܚܘܬ ܫܡܐ ܐܓܠܝܐ، ܕܟܬܘܒܐ ܡܝܢܐ ܐܘܝܬܪ، ܐܘܢ ܦܝܫܠܗ ܓܘ ܐܘܢܐ ܕܚܡܘܪܒܝ، ܐܝܢ ܕܝܠܗ ܬܒܥܬܐ ܠܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ. ܒܗܕܪܬܐ ܕܟܠ ܡܢ ܚܘܪܝ ܦܝܠܝܦܘܣ ܕܘܝܕ ܘܚܠܦ ܪܫܐ ܕܗܘܦܪܟܝܐ ܕܢܘܗܕܪܐ ܫܡܥܘܢ ܫܠܝܡܘܢ، ܘܡܫܬܐܠܢ̈ܐ ܕܓܒ̈ܐ ܘܫܘܬܐܣ̈ܐ ܘܟܢܫܐ ܡܫܚܠܦܐ ܡܢ ܢܘܗܕܪܐ ܘܚܕܪ̈ܘܢܐ. ܐܢܐ ܝܘܢ ܡܝܢܐ ܐܘܝܬܪ ܨܕܩ، ܟܬܘܒܐ ܘܡܚܘܪܐ ܡܢ ܚܝܢ̈ܐ ܕܡܬܐ ܕܒܚܬܡܐ، ܦܝܫܠܝ ܝܠܝܕܐ ܓܘ ܪܘܣܬܩܐ ܕܣܡܝܠܐ ܒܫܢܬܐ ܕ1999. ܓܘ ܒܬܘܬܐ ܟܐ ܚܒܫܐ ܠ12 ܢܦܫܬܐ. ܐܝܢܐ ܡܫܩܠܐ ܕܫܒܪܘܬܝ ܩܕܝܢ ܓܘ ܡܟܢܫܐ ܕܡܣܘܪܝܟܐ ܗܠ ܫܢܬܐ ܕ2009. ܘܫܢܬܐ ܕ2009 ܡܫܘܢܝܚ ܠܡܬܐ ܕܒܚܬܡܐ، ܘܗܠ ܐܕܝܘܡ ܝܘܡܐ ܝܘܚ ܡܢ ܚܝܢ̈ܐ ܕܐܝܐ ܡܬܐ. ܘܥܠܬܐ ܕܚܕܘܬܐ ܪܒܐ ܓܘܪܬܐ ܝܠܗ ܛܠܠܝ ܩܕ ܡܬܚܪܢ ܡܢ ܕܘܒܪܝܬܐ، ܝܥܢܝ ܡܢ سيرة ܕܝܝ ذاتية، ܚܕܟܡܐ ܡܘܕܥܢܘܝܬ̈ܐ ܟܪ̈ܝܐ ܒܘܬ ܒܒܝ ܘܝܡܝ، ܐܢܝ ܕܠܐ ܕܝܗܝ ܠܐ ܗܘܝܢ ܡܛܝܐ ܠܗܘ ܡܫܩܠܐ. ܒܒܝ، ܗܘ ܕܡܢܗ ܩܢܐ ܠܝ ܚܟܡܬܐ، ܝܠܗ ܡܢ ܬܘܠܕܬܐ، ܡܢ مواليد 1958. ܘܩܕܡܬܐ ܝܗܘܐ ܡܠܦܢܐ ܕܠܫܢܐ ܣܘܪܝܝܐ، ܘܙܕܩܐ ܕܒܪܢܫܐ ܘܬܪܒܝܬܐ ܡܕܝܢܝܬܐ، ܩܐ ܡܫܩܠܐ ܩܕܡܝܐ، ܩܐ ܡܫܩܠܐ ܫܪܘܝܐ، ܝܥܢܝ مراحل ابتدائية، ܓܘ ܡܕܪܫܬܐ ܕܡܬܢ. ܘܗܕܝܐ ܝܠܗ ܡܫܬܘܬܘܐ، ܝܥܢܝ ܝܠܗ متقاعد. ܐܝܢܐ ܝܡܝ، ܐܝ ܕܡܢܗ ܩܢܐ ܠܝ ܚܢܢܐ، ܩܢܐ ܠܝ عاطفة، ܝܠܗ ܡܢ ܬܘܠܕܬܐ، ܡܢ مواليد 1959. ܘܝܠܗ ܡܕܒܪܢܬܐ ܕܒܝܬܢ ܘܣܩܠܐ ܕܒܝܬܢ. ܘܗܕܝܐ ܡܢ ܒܬܪ ܕܥܒܝܕܐ ܡܢܗܪܬܐ ܟܪܝܬܐ ܒܘܬ ܕܘܒܪܝܬܝܐ، ܝܥܢܝ سيرة ܕܝܝ ذاتية، ܕܐܬܚ ܠܚܕܟܡܐ ܡܘܕܥܢܘܝܬ̈ܐ ܒܣܟܝܡܐ ܓܘܢܝܐ. ܝܥܢܝ ܡܬܚܪܢ ܐܢܐ ܡܘܕܥܢܘܝܬ̈ܐ ܕܐܝܐ ܫܘܥܝܬܐ ܕܐܓܠܝܐ، ܒܣ ܒܣܟܝܡܐ ܓܘܢܝܐ، بشكل عام. ܡܢܕܝ ܩܕܡܝܐ، ܫܡܐ ܕܟܬܒܝ، ܕܠܐ ܡܘܕܝ ܡܘܬܒܝ ܫܡܐ ܐܓܠܝܐ. ܪܒܐ ܡܒܩܪܝ ܠܝ ܐܘܐ ܒܘܩܪܐ. ܪܒܐ ܐܡܪܝ ܕܠܐ ܡܘ ܡܘܬܒܚ ܫܡܐ ܕܟܬܒܘܟ ܐܓܠܝܐ. ܘܒܠܟܐ ܪܒܐ ܡܢ ܚܙܐ ܠܗ ܚܕ ܫܡܐ ܢܘܟܪܝܐ ܠܐ ܝܘܚ ܫܡܝܥܐ ܒܗ ܩܕܡ ܥܕܢܐ. ܐܝܢܐ ܒܕܘܙܘܬܐ ܡܢ ܩܕܡ ܓܒܝܢ ܗܘܐ ܐܘܐ ܟܬܒܐ، ܛܥܝܢ ܗܘܐ ܒܬܪ ܫܡܐ ܕܗܘܐ ܪܬܡܐ ܕܝܗ ܡܘܣܝܩܝܐ ܘܒܣܝܡܐ ܠܢܬܐ ܕܩܪܝܢܐ. ܘܦܪܝܫܐܝܬ ܛܥܝܢ ܗܘܐ ܓܘ ܫܡܢ̈ܐ ܝܘܢܢܝ̈ܐ، ܣܒܒ ܦܪܨܘܦܐܝܬ شخصياً ܝܘܢ ܡܢ ܡܚܒܢ̈ܐ ܕܫܡܢ̈ܐ ܝܘܢܢܝ̈ܐ، ܪܒܐ ܓܪܫܝ ܠܝ. ܘܒܚܪܬܐ ܢܦܝܠ ܠܗ ܐܢܝ ܠܚܕ ܫܡܐ ܪܒܐ ܓܪܫ ܠܗ ܐܠܝ، ܗܘ ܕܝܗܘܐ ܐܓܠܝܐ. ܐܘܐ ܫܡܐ ܕܐܓܠܝܐ ܡܥܢܝܐ ܕܝܗ ܝܠܗ إشراق ܒܝܘܢܢܝ. ܐܝܢܐ ܚܪܬܐ ܚܙܐ ܠܝ ܟܕ ܐܘܐ ܫܡܐ ܝܠܗ ܣܢܝܩܐ ܠܚܕܟܡܐ ܫܘܚܠܦܐ، ܩܕ ܗܘܐ ܒܘܫ ܡܣܘܩܠܐ ܘܒܘܫ ܠܚܘܡܐ، ܝܥܢܝ ܡܢ ܓܒ، ܝܥܢܝ موسيقية ܠܢܬܐ ܕܩܪܝܢܐ، ܩܕ ܗܘܐ ܟܘܢܝܐ ܕܟܬܒܐ، ܝܥܢܝ ܩܕ ܗܘܐ عنوان الكتاب. ܘܗܕܟܐ ܡܫܘܚܠܦܝ ܐܘܐ ܫܡܐ ܕܐܓܠܝܐ ܠܐܓܠܝܐ، ܘܗܘܐ ܠܗ ܟܘܢܝܐ ܕܟܬܒܐ، عنوان الكتاب. ܘܐܝܐ ܒܘܬ ܫܡܐ ܕܟܬܒܐ. ܒܘܬ ܐܣܟܝܡܐ ܕܫܘܥܝܬܐ، ܗܠܒܬ ܟܬܒܐ ܝܠܗ ܫܘܥܝܬܐ، ܝܠܗ رواية. ܐܣܟܝܡܐ ܕܝܗ ܐܚܢܝ ܟܠܢ ܝܕܥܚ ܟܕ رواية ܫܘܥܝܬܐ ܝܠܗ ܪܒܐ ܐܣܟܝܡ̈ܐ. ܐܝܢܐ ܐܢܐ ܡܓܘܒܐ ܠܝ ܫܘܥܝܬܐ ܕܗܘܝܐ ܫܘܥܝܬܐ ܐܓܪܬܢܝܬܐ، ܝܥܢܝ رواية رسائلية. ܐܝܐ ܫܘܥܝܬܐ ܟܐ ܚܒܫܐ ܠ50 ܐܓܪ̈ܝܬܐ. ܐܝܢܐ ܡܢ ܩܕܡ ܡܫܪܝܢ ܗܘܐ ܒܟܬܒܬܐ ܕܐܢܐ ܐܓܪ̈ܝܬܐ، ܐܝܬ ܗܘܐ ܚܕܟܡܐ ܐܓܪ̈ܝܬܐ ܐܢܐ ܟܬܝܒܢ ܗܘܐ ܠܗ ܟܣܠܝ ܘܡܚܘܡܝܢ ܗܘܐ ܠܗ ܠܚܕ ܡܬܚܐ ܝܪܝܟܐ، ܡܫܘܕܪܢ ܗܘܐ ܠܗ ܩܐ ܐܢܫ̈ܐ ܩܘܪܒܐ ܐܠܝ، ܡܢ ܚܘܪ̈ܢܐ، ܡܢ ܚܙܡܢ̈ܐ، ܢܫܘ̈ܬܐ. ܗܕܟܐ ܐܢܐ ܐܓܪ̈ܝܬܐ ܕܝܢܐ ܡܚܘܡܝܐ ܟܣܠܝ، ܦܝܫܐ ܝܠܗ ܐܣܐ ܕܐܘܐ ܟܬܒܐ، ܐܣܐ ܕܐܝܐ ܫܘܥܝܬܐ. ܘܒܚܪܬܐ، ܡܨܚ ܕܐܡܪܚ ܟܕ ܐܢܐ ܝܠܗ ܐܣܐ، ܐܝܢܐ ܠܐ ܝܠܗ ܡܥܢܝܐ ܟܕ ܐܢܐ ܐܓܪ̈ܝܬܐ ܡܚܘܡܝܐ ܨܠܐ ܠܗ ܕܟܬܝ ܠܗ حرفياً ܓܘ ܟܬܒܝ، ܠܐ. ܥܒܝܕܝ ܚܕܟܡܐ ܫܘܚܠܦ̈ܐ ܐܠܗ، ܩܕ ܦܐܫ ܡܘܠܚܡܐ ܡܢܗ ܗܕܟܐ ܟܬܒܐ. ܐܝܐ ܒܘܬ ܐܣܟܡܐ ܕܫܘܥܝܬܐ. ܗܕܝܐ ܕܐܬܚ ܒܣ ܥܕܢܐ، ܝܥܢܝ ܟܡܐ ܥܕܢܐ ܓܪܫ ܠܗ ܡܢܝ ܐܘ ܡܢܕܝ، ܝܥܢܝ ܡܫܚܠܦܬܐ ܕܐܢܐ ܐܓܪ̈ܝܬܐ، ܕܐܢܐ رسائل ܕܝܢܐ ܡܚܘܡܝܐ ܟܣܠܝ، ܟܡܐ ܓܪܫ ܠܗ ܡܢܝ ܥܕܢܐ ܩܕ ܦܝܫܝ ܟܬܒܐ ܗܘ ܕܝܠܗ ܕܐܝܐ ܫܡܐ ܕܝܗ ܐܓܠܝܐ. ܒܕܘܙܘܬܐ ܐܝܐ ܥܡܠܝܬܐ ܓܪܫ ܠܗ ܡܢܝ ܩܘܪܒܐ ܕ3 ܫܢ̈ܐ. ܡܫܘܪܝܢ ܐܒܐ ܕܝܗ ܥܕܢܐ ܕكورونا، 1 ܒ3 2020. ܘܦܪܝܩܢ ܡܢ ܟܬܒܬܐ ܝܪܚܐ 2 ܫܒܛ 2023. ܝܥܢܝ ܡܨܚ ܕܐܡܪܚ، كورونا ܐܝܟ ܕܐܝܬ ܗܘܐ ܠܗ ܢܟܝܢܐ ܐܠܢ، ܗܕܟ ܫܩܝܠ ܠܝ ܡܢܗ ܕܝܗ ܝܘܬܪܢܐ ܩܐ ܣܝܡܬܐ ܕܐܘܐ ܟܬܒܐ. ܣܒܒ ܟܠܢ ܝܕܥܚ، ܝܥܢܝ ܥܕܢܐ ܕكورونا، ܒܘ ܡܬܚܐ ܟܠܢ ܝܘܚ ܗܘܐ ܒܛܝܠܐ، ܟܠܢ ܝܘܚ ܗܘܐ ܝܬܝܒܐ ܓܘ ܒܝܬܐ، ܠܐ ܝܘܚ ܗܘܐ ܒܝܕܥܐ ܕܐܟܝ ܩܕ ܚܕܢܢ. ܐܝܢܐ ܐܢܐ، ܒܥܕܢܐ ܕكورونا ܐܝܬ ܗܘܐ ܠܝ ܚܕ خطة ܓܘܝܓ ܗܘܐ ܠܝ ܐܠܗ ܕܝܗ. ܝܥܢܝ، ܒܐܝܐ فترة ܕܝܘܚ ܗܘܐ ܝܬܝܒܐ ܓܘ ܒܝܬܐ، ܝܥܢܝ ܒܬܪ كلية، ܐܡܝܪܝ ܕܐܝܐ ܝܠܗ فرصة، ܕܐܝܐ ܝܠܗ فرصة ܛܠܐ ܠܝ، ܩܕ ܐܢܐ ܐܓܪ̈ܝܬܐ ܕܝܢܐ ܡܚܘܡܝܐ ܟܣܠܝ ܟܬܒܝܢ ܠܗ، ܡܫܪܝ ܡܟܬܒܬܐ ܕܝܗ. ܘܗܕܟܐ ܦܪܝܩܐ ܟܬܒܐ ܕܐܟܝ ܕܡܘܕܟܪܝ، ܫܢܬܐ 2023. ܘܗܕܝܐ ܕܐܬܚ ܠܚܒܝܫܬܐ ܕܟܬܒܐ، ܐܝܢܐ ܠܐ ܡܬܚܪܝܢ ܠܗ ܒܚܕ ܐܣܟܡܐ بتفاصيل، ܡܬܚܪܝܢ ܠܗ ܒܚܕ ܐܣܟܡܐ ܪܒܐ ܟܪܝܐ، ܒܚܕ ܐܣܟܡܐ ܓܘܢܝܐ. ܐܘܐ ܟܬܒܐ ܕܐܟܝ ܕܡܘܕܟܪܝ ܝܠܗ ܚܒܝܫܐ ܠ50 ܐܓܪ̈ܝܬܐ. ܐܢܐ ܐܓܪ̈ܝܬܐ ܡܫܕܪܗ ܚܕ ܝܠܐ ܫܡܐ ܕܝܗ، ܚܕ مراهق ܫܡܐ ܕܝܗ ܓܘܣܬܦ، ܬܠܬܐ ܒܪܬܐ ܫܡܐ ܕܝܗ ܐܓܠܝܐ. ܘܓܘܣܬܦ ܘܐܓܠܝܐ ܝܗܘܘ ܡܚܕܕܐ ܓܘ ܚܕܐ ܡܕܪܣܐ. ܐܝܐ ܡܕܪܣܐ ܝܗܘܐ ܓܘ ܡܕܝܢܬܐ ܕܚܝܐ ܗܘܐ ܓܘܗ ܐܓܠܝܐ. ܐܝܢܐ ܓܘܣܬܦ ܝܗܘܐ ܡܢ ܚܝܢ̈ܐ ܕܡܬܐ، ܘܐܓܠܝܐ ܝܗܘܐ ܡܢ ܚܝܢ̈ܐ ܕܡܕܝܢܬܐ. ܐܝܢܐ ܡܢ ܒܬܪ ܦܪܩ ܠܗ ܕܡܕܪܫܬܐ، ܡܘܚܫܚ ܠܗ ܐܓܠܝܐ ܩܕ ܗܘܐ ܒܝܠܗ ܘܒܝܢ ܓܘܣܬܦ تواصل، ܐܡܝܢܘܬܐ ܕܕܒܝܩܘܬܐ. ܝܥܢܝ، ܝܕܥ ܠܗ ܟܕ ܐܢ ܦܪܝܫ ܠܗ، ܝܥܢܝ ܐܢ ܦܪܩ ܠܗ ܡܕܪܣܐ، ܦܪܫܝ ܡܚܕܕܐ، ܕܐܪ ܐܘܐ ܗܠ ܡܬܐ ܘܐܝ ܕܐܪ ܡܕܝܢܬܐ. ܝܥܢܝ ܗܪ ܒܕܘܟܬܐ ܕܚܝܐ. ܦܐ ܗܘܐ ܠܗ ܒܝܢܬܝܗܝ تواصل ܒܐܘܪܚܐ ܕܐܓܪ̈ܝܬܐ، ܘܗܠܒܬ ܐܢܐ ܐܓܪ̈ܝܬܐ، ܝܥܢܝ ܕܠܐ ܡܘ ܡܓܘܒܐ ܠܝ ܕܗܘܐ تواصل ܒܝܢܬܝܗܝ ܒܐܓܪ̈ܝܬܐ، ܣܒܒ ܙܒܢܐ ܕܓܕܫܐ، ܝܥܢܝ زمن أحداث ܕܐܝܐ رواية، ܝܗܘܐ ܠܗ ܡܢ ܩܕܡ ܫܘܫܛܐ ܕܪܝܐ، ܝܥܢܝ ܩܕܡ ܕܐܬܝ ܗܘܐ ܠܐܝܬܘܬܐ موبايلات، internet، ܐܢܐ ܡܢܕܝܢ̈ܐ. ܙܒܢܐ ܕܓܕܫܐ ܕܐܟܝ ܡܘܕܟܪܝ ܝܗܘܐ ܡܢ ܩܕܡ ܫܘܫܛܐ ܕܪܝܐ، ܐܝܢܐ ܕܠܐ ܡܘ ܡܓܘܒܐ ܠܝ ܕܗܘܐ ܐܘܐ ܙܒܢܐ بالتحديد، ܡܓܘܒܐ ܠܝ ܕܗܘܐ ܐܘܐ ܙܒܢܐ، ܣܒܒ ܐܢܐ ܒܪܥܝܢܐ ܕܓܢܝ ܚܙܝܢ ܟܕ ܩܪܝܢܐ ܒܘܫ ܡܨܐ، ܢܨܘ ܪܥܝܢܐ ܒܘܫ ܡܨܐ مركز لشخصيات رواية، ܙܘܥܐ ܕܝܗ، ܙܠܬܗ، ܐܬܬܗ، ܚܒܪ̈ܢܐ ܕܐܡܪܝ ܠܗ، ܬܚܡܢܝܬܗ، ܪܚܫܗ. ܦܡܗܕܟ ܡܓܘܒܐ ܠܝ ܐܘܐ ܙܒܢܐ، ܙܒܢܐ ܥܬܝܩܐ. ܝܥܢܝ ܕܐܬ مركز ܩܪܝܢܐ ܠܐܢ ܡܢܕܝܢ̈ܐ ܕܐܢܐ ܒܥܝܢ مركز ܐܠܗ. ܐܢ ܗܘܝ ܪܚܫܐ، ܐܢ ܗܘܝ ܬܚܡܢܝܬ̈ܐ، ܐܢ ܗܘܝ ܙܘܥܐ. أمرا واحدا أفتخر به إذا جاز التعبير، وهو نزاهتي في الكتابة، إذ أكتب ما أفكر وأشعر به في لحظته، لذا لست مسؤولا عن تناقضات قد توجد. شخصيتي نتاج العواطف والأفكار، لكنني لا أخجل من هذا، فلماذا علي أن أشعر بالخجل بسبب مشاعري وهي جزء من إنسانيتي؟ أجل، إنها جزء مني، وإن كانت تدل على نقصي وتثير غضب الأفراد المحيطين بي. إن إخوتنا البشر يا آغاليا يستاءون حين أعبر عن مشاعري السلبية، مع أنك دائما تسمعينهم يقولون: جميعنا ناقصون، لله وحده الكمال. ترى هل هناك شكل معين يجب أن يكون نقصي على هيئته ليتقبلوه؟ ܡܢ ܕܐܝܐ ܐܓܪܬܐ ܡܨܚ ܕܚܙܚ ܟܡܐ ܝܠܗ ܓܘܣܬܦ ܕܒܝܩܐ ܒܐܘܐ مبدأ، ܟܡܐ ܝܠܗ ܡܩܕܘܫܐ ܠܗ. ܘܗܪ ܗܕܟ ܐܝܐ ܐܓܪܬܐ ܝܠܗ ܐܓܪܬܐ ܡܩܪܒܢܐ ܬܐ ܟܠܢ، ܟܠ ܗܘ، ܟܠ ܡܢ ܕܩܪܐ ܟܬܒܝ. ܘܝܠܗ ܡܨܚ ܚܫܒܚ ܚܕ ܟܝܬܐ ܬܠܐ ܟܠܢ ܬܐ ܕܕܪܚ ܘܕܡܚ ܠܝܠܐ ܙܥܘܪܐ. ܣܒܒ ܗܘ ܒܪܢܫܐ ܕܒܘܫ ܡܛܦܣܢ، ܒܘܫ ܡܡܬܠ ܠܗ ܐܘܐ مبدأ ܕܣܚܝܚܘܬܐ ܝܠܗ ܝܠܐ ܙܥܘܪܐ. ܦܐ ܓܪܓ ܟܠܢ ܕܪܚ ܘܕܡܚ ܕܐܟ ܝܠܐ ܙܥܘܪܐ ܡܢ ܕܐܘܐ ܓܒܐ. ܝܥܢܝ ܓܪܓ ܗܘ ܡܢܕܝ ܕܪܓܫܚ ܐܒܗ ܕܝܗ، ܗܘ ܡܢܕܝ ܡܬܚܡܢܚ ܐܒܗ ܕܝܗ، ܓܪܓ ܡܦܠܛܚ ܠܐܝܬܘܬܐ، ܓܪܓ ܓܠܚ ܬܐ ܐܢܫܐ ܕܒܪܩܘܒܠ ܕܝܢ. ܘܗܠܒܬ ܐܘܐ ܐܢܫܐ، ܗܠܒܬ ܐܘܐ مبدأ ܠܐ ܝܠܗ ܒܣ ܓܪܓ، ܝܥܢܝ، ܨܦܝܝ ܛܠܠܢ. ܐܚܟܝ ܐܦ ܬܐ ܐܢܫܐ ܕܒܪܩܘܒܠ ܕܝܢ ܨܦܝܝ ܝܠܗ. ܕܐܟܝ؟ ܝܥܢܝ ܕܐܝ ܐܘܐ مبدأ، ܐܢ ܐܢܫܐ ܓܘܓ ܐܠܗ ܕܝ ܓܘ ܚܝܘܬܐ ܕܝܗ، ܚܙܐ ܠܗ ܚܝܘܬܐ ܪܒܐ ܣܢܝܝ. ܘܗܪ ܗܕܟ ܪܒܐ ܬܗܘܐ ܪܗܬ ܐܒܗ ܕܝܗ. ܝܥܢܝ ܗܘ ܡܢܕܝ ܕܡܬܚܡܢ ܐܒܗ ܕܝܗ ܘܐܢ ܪܚܫܐ ܕܐܬܐ ܠܗ ܡܬܢܐ ܠܗ، ܐܝܐ ܝܥܢܝ ܡܪܚܩܝ ܠܗ ܡܢ ܕܝܗ ܟܠܗ ܟܘܪܗܢܐ ܕܦܓܪܐ ܘܢܦܫܐ، ܣܒܒ ܟܠܢ ܝܕܥܚ ܒܪܢܫܐ ܐܝܓܗ ܕܫܒܩ ܓܘܗ ܕܝܗ ܐܢ ܕܪܕܐ ܕܝܗ ܘܐܢ ܪܚܫܐ ܕܝܗ ܘܬܚܡܢܝܬ̈ܐ ܕܝܗ، ܦܪܝܫܐܝܬ ܐܢ ܬܚܡܢܝܬ̈ܐ ܘܐܢ ܪܚܫܐ ܕܝܠܗ ܚܪܒܐ ܕܡܬܝ ܢܟܝܢܐ ܐܠܗ ܕܝܗ، ܐܝܓܗ ܕܫܒܩ ܐܢܐ ܟܠܗ ܟܘܪܗܢܐ ܟܦܫܝ ܐܠܗ ܕܝܗ. ܘܗܪ ܗܕܟ ܐܝܟ ܡܘܕܟܪܝ، ܐܘܐ ܐܣܛܘܟܣ، ܐܘܐ مبدأ، ܝܠܗ ܨܦܝܝ ܬܐ ܐܢܫܐ ܕܝܠܗ ܒܪܩܘܒܠ ܕܝܢ. ܝܥܢܝ ܗܘ ܐܢܫܐ ܕܫܡܥ ܠܗ ܐܢ ܚܒܪ̈ܢܐ، ܐܢ ܬܚܡܢܝܬ̈ܢ، ܐܢ ܪܚܫܢ. ܣܒܒ ܐܝܟ ܕܡܠܘܚܙ ܗܘܐ ܠܝ، ܝܥܢܝ ܡܢ تجارب ܕܝܝ، ܚܙܐ ܗܘܐ ܠܝ ܟܕ ܒܪܢܫܐ ܕܗܘܐ ܗܕܟܐ، ܝܥܢܝ ܒܪܢܫܐ ܕܕܡܐ ܠܚܕ ܝܠܐ ܙܥܘܪܐ، ܗܘ ܡܢ ܕܬܚܡܢ ܘܪܓܫ ܒܕܝܗ ܡܒܝܢܗ، ܒܘܫ ܗܘܐ ܡܘܚܒܐ، ܒܘܫ ܗܘܐ محبوب ܒܝܢ ܐܢܫ̈ܐ. ܝܥܢܝ ܕܐܟܝ ܕܡܘܕܟܪܝ، ܝܥܢܝ ܚܝܘܬܐ ܒܘܫ ܦܝܫܐ ܣܢܝܝ، ܘܒܘܫ ܬܗܘܐ محبوب، ܘܒܘܫ ܬܗܘܐ ܪܗܬ. ܦܐ ܐܝܐ ܐܓܪܬܐ ܝܠܗ ܩܐ ܟܠܢ، ܝܠܗ ܟܝܬܐ ܕܠܐ ܟܠܢ ܕܒܩܚ ܒܐܘܐ مبدأ، ܒܐܘܐ مبدأ ܕܝܢ ܐܢܐ ܡܩܘܕܫܢܗ، ܘܕܝܠܗ ܓܘ ܣܬܒ ܗܪ ܗܕܟ ܡܩܘܕܫ ܠܗ. ܘܒܚܪܬܐ ܠܐ ܒܥܝܢ ܡܪܚܢ ܐܠܘܟܘܢ، ܗܘܝܬܘܢ ܟܠܘܟܘܢ ܒܣܝܡ̈ܐ ܪܒܐ ܕܗܕܪܘܟܘܢ ܘܡܫܘܬܦܘܟܘܢ ܡܢܢ ܓܘ ܕܐܝܐ ܚܕܘܬܐ، ܘܐܝܬ ܠܝ ܩܘܒܠܛܝܒܘܬܐ ܪܒܐ ܓܘܪܬܐ ܡܢܘܟܘܢ، ܘܒܗܝܒܝ ܝܘܢ ܩܕ ܬܦܩܚ ܓܘ ܚܕܘܝܬ̈ܐ ܐܚܪ̈ܢܐ. ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ. ܐܕܝܘܡ ܚܕܝܪܐ ܝܘܚ ܠܐܟܐ ܓܘ ܕܐܗܐ ܐܘܢܐ، ܐܝܬ ܗܘܐ ܠܢ ܚܕ مناسبة ܝܗܘܐ ܠܗ توقيع كتاب ܡܢ ܚܕ ܥܠܝܡܐ، ܚܕ ܓܘܢܩܐ، ܡܝܢܐ ܐܘܝܬܪ. ܕܘܙܘܬܐ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ ܩܐܠܢ ܐܚܢܝ ܟܐܬܘܪ̈ܝܐ، ܐܝܡܢ ܕܚܙܝܐ ܗܕܟܐ ܓܘܢܩܐ، ܗܕܟܐ ܥܠܝܡܐ، ܥܒܕ ܗܕܟܐ ܫܘܠܐ ܓܢܒܪܐ. ܦܐ ܘܠܝܬܐ ܝܠܗ ܐܠܢ ܐܚܢܢ ܗܡܫܐ ܟܠܚ ܡܢ ܗܕܟܐ ܐܢܫ̈ܐ، ܗܕܟܐ ܦܪ̈ܨܘܦܐ ܣܢܕܚ ܠܗ ܡܢ ܟܠ ܐܘܪܚܐ ܕܗܘܝܐ. ܦܐ ܣܢܕܬܢ ܩܐܠܗ ܕܝܗ ܐܕܝܘܡ ܝܗܘܐ ܠܗ ܚܕܪܬܢ ܠܐܟܐ، ܦܐ ܚܕܪܬܢ ܝܗܘܐ ܠܗ ܚܕ ܡܢ ܣܢܕܬܐ ܕܝܗ، ܘܐܚܢܝ ܗܡܫܐ ܪܒܐ ܚܕܚ ܕܐܟܝ ܡܘܕܟܪܝ ܐܝܡܢ ܚܙܚ ܗܕܟܐ ܓܘܢܩ̈ܐ، ܗܕܟܐ ܥܠܝܡ̈ܐ، ܠܐ ܒܥܝܚ ܗܘܐ ܠܢ ܐܚܟܝ ܚܕ، ܐܢ ܗܘܐ ܠܢ 100، 200 ܝܠܘܦ̈ܐ ܝܢ ܓܘܢܩ̈ܐ، ܩܕ ܡܨܚ ܐܗܐ ܐܘܡܬܢ ܐܙܠ ܠܩܕܡܐ. ܘܗܘܝܬܘܢ ܒܣܝܡ̈ܐ ܪܒܐ. ܥܒܝܕ ܠܗ ܟܬܒܐ ܒܨܒܝܢܐ ܕܓܢܗ ܕܝܗ، ܒܣ ܐܝܬ ܗܘܐ ܠܗ ܡܒܩܪ ܗܘܐ ܚܕ ܒܢ ܐܟ ܒܥܝ مصطلحات ܒܩܪ ܡܢܝ. ܐܦܢ ܐܢܐ شهادة ܕܝܝ متوسطة، ܒܣ ܝܥܢܝ ܚܠܘܠܐ ܝܘܢ ܓܘ عمق عربي خاصة، ܦܪܝܫܐܝܬ ܓܘ عربي، ܠܫܢܐ ܥܪܒܝܐ، ܐܦ ܓܘ ܣܘܪܝܬ. ܘܐܢܐ ܝܘܢ ܡܚܘܪܐ ܒعربي ܘܡܚܘܪܐ ܝܘܢ ܟܘܪܕܝ ܘܣܘܪܝܬ، ܬܠܬܐ ܠܫܢ̈ܐ. ܡܪܐ ܐܢܐ ܚܕ ܪܒܐ مشجعين ܠܟܬܒܐ، ܣܝܡܬܐ ܕܟܬܒܢ̈ܐ ܐܚܪ̈ܢܐ ܒܣܘܪܝܬ. ܐܢܐ ܐܡܝܪܢ، ܝܥܢܝ، ܗܘܢ اقتراح ܡܢܝ ܟܬܒܐ ܒܣܘܪܝܬ، ܡܪܐ ܐܢܐ ܓܘ ܣܘܪܝܬ ܠܐ ܝܘܢ ܗܠ ܕܐܟܝ عربي. عربي ܒܘܫ ܚܝܠܢܐ، ܡܗܕܟ ܡܘܬܒܐ ܠܗ ܒعربي ܐܝ ܐܓܠܝܐ ܐܝܟ رواية. ܐܢܐ ܫܟܪܐ ܝܘܢ ܡܘܕܘܢ ܠܟܠ ܚܕ ܐܢܫܐ ܕܝܠܗ ܡܗܝܘܪ ܠܗ ܓܘ تشجيع، ܓܘ ܣܝܡܬܐ ܕܝܗ، ܓܘ ܩܪܝܬܐ ܕܝܗ، ܐܝܓܗ ܕܝܠܗ ܛܠܒܐ ܟܬܒܐ، ܝܥܢܝ ܝܠܗ ܫܘܗܪܐ ܛܠܢܝ ܩܕܡܝܐ، ܡܬܡ ܥܒܕܬ ܠܗ ܟܬܒܐ. ܣܒܒ ܐܢܐ ܒܒܢ ܪܝܫܐ ܝܘܢ ܐܠܗ ܕܝܗ. ܡܗܡ ܐܢ ܪܒܐ ܝܘܢ ܚܕܝܬܐ ܕܐܕܝܘܡ ܐܚܘܢܝ ܕܩܡ ܚܙܝܢ ܟܬܝܒܐ ܗܕܟܐ ܟܬܒܐ ܘܦܠܝܛ ܠܗ ܘܥܒܝܕܐ نشر ܠܕܐܘܐ ܟܬܒܐ، ܣܒܒ ܪܒܐ ܚܙܝܢ ܗܘܐ ܠܗ ܟܟܚ ܗܘܐ. ܒܫܢ̈ܐ ܦܝܫ ܠܗ ܟܬܒܐ ܐܘܐ ܟܬܒܐ، ܐܢܐ ܬܠܬܐ ܫܢ̈ܐ ܗܘܝܐ ܩܪܝܢܐ ܕܝܝ ܓܘ كلية، ܗܘܝܐ ܕܐܝܐ ܟܬܒܬܐ، ܘܫܟܝܪܐ ܠܗ ܦܠܝܛܐ ܚܕ نتيجة ܪܒܐ ܨܦܝܝ. ܡܗܡ ܐܢ إن شاء الله ܗܘܐ ܡܘܢܬܝܐ ܓܘ ܚܝܘܬܐ، وإن شاء الله ܠܐ ܗܘܐ أول ܟܬܒܐ، إن شاء الله ܦܠܛ ܒܘܫ ܪܒܐ ܐܚܪܢܐ. ܒܚܝܠܐ ܕܐܠܗܐ. ܐܕܝܘܡ ܪܒܐ ܚܕܝܐ ܐܚܢܝ، ܐܢܐ ܘܝܡܝ ܘܒܒܝ ܘܚܬܘ̈ܬܝ ܘܐܚܘܢܘ̈ܬܝ ܟܠܢ ܚܕܝܐ ܝܘܚ ܒܕܝܗ ܕܟܬܝܒܐ ܐܘܐ، ܕܝܠܗ ܥܒܝܕܐ نشر ܐܘܐ ܟܬܒܐ. ܘܒܚܝܠܐ ܕܐܠܗܐ ܕܥܬܝܕ ܒܬ ܗܘܐ ܠܗ ܟܬܒ̈ܐ ܐܚܪ̈ܢܐ. ܐܚܘܢܝ تقريباً ܬܠܬܐ ܫܢ̈ܐ ܝܗܘܐ، ܝܥܢܝ ܦܠܝܚܐ ܒܐܘܐ ܟܬܒܐ. ܫܟܝܪܐ ܐܠܗܐ ܩܡ ܦܪܩ ܠܗ. ܒܚܝܠܐ ܕܐܠܗܐ ܟܬܒ̈ܐ ܐܚܪ̈ܢܐ ܒܬ ܟܬܒ ܕܥܬܝܕ ܘܗܘܐ ܓܘ ܡܢܬܝܬܐ ܒܚܝܠܐ ܕܐܠܗܐ، ܘܐܚܢܝ ܒܬ ܡܫܓܥܚ ܟ family ܕܝܗ ܘܟܚܒܪ̈ܢܐ ܕܝܗ.